ວັດດີຄ່ະພີ່ນ້ອງ ສະຫວັດດີແມ່ພີ່ນ້ອງສູ່ຜູ້ສູ່ຄົນເດີຈ້າ. ຕອນນີ້ນະຄະ ກຳລັງຈະເຂົ້າໃນເມືອງພີ່ນ້ອງເອີຍ. ວັນນີ້ເຂົານັດສຳພາດຄ່ະພີ່ນ້ອງ ໄປສຳພາດເນາະ ທີ່ເຮົາໄປອັດເອກະສານມື້ກ່ອນເນາະ. ຕອນນີ້ກະກຳລັງເດີນທາງຊິໄປສຳພາດພີ່ນ້ອງ ຈົນສາຍເລີຍ ຕອນໄດ້ອອກມາແຕ່ເຮືອນກໍໄດ້. ບັນຍາກາດທາງໄປພີ່ນ້ອງເອີຍ ລົດວີໂກ້ຄັນນັ້ນ ຄວັນຂີ້ຝຸ່ນໃສ່ໜູ ຄັນຂ້າງໜ້າພຸ້ນນະ. ໃນບ້ານນາໂມງ ຫຼືວ່າບ້ານອັນສີຂຽວກໍຊິມີໜູ ແລ້ວກະບ່າວຂວັນເນາະພີ່ນ້ອງ ສຳພາດເນາະ. ຕ້ອງລໍໄປເບິ່ງວ່າຊິມີໃຜມາອີກແດ່ໃນບ້ານເຮົາເນາະ. ກະບ່ອນອື່ນກະຊິຫຼາຍຄົນຢູ່ ໄປໃນຫັ້ນບໍ່ຮູ້ວ່າເຂົາຊິໃຫ້ຖ່າຍຄລິບຫຼືບໍ່ ແຕ່ວ່າຊິພະຍາຍາມຖ່າຍບັນຍາກາດທາງນອກໃຫ້ເບິ່ງເດີພີ່ນ້ອງເດີ. ບັນຍາກາດຕອນສຳພາດເນາະ ຈະຖ່າຍບັນຍາກາດໃຫ້ເບິ່ງ ແຕ່ຕອນສຳພາດກະຊິບໍ່ໄດ້ຖ່າຍແຫຼະ ເພາະວ່າມັນເປັນກົດລະບຽບເນາະ ກະຊິບໍ່ໄດ້ຖ່າຍເດີພີ່ນ້ອງ. ຕອນນີ້ກຳລັງຊິຮອດຕົວເມືອງພີ່ນ້ອງເອີຍ. ເຮົາຍັງຊິອັດເອກະສານອີກຢູ່ຊິ້ນໜຶ່ງເນາະ ເອກະສານເຮົາຍັງບໍ່ຄົບ. ເອກະສານຍັງບໍ່ຄົບ ກໍເລີຍຊິອັດເອົາອີກຊິ້ນໜຶ່ງ ເພິ່ງໄປເອົາຢູ່ບ້ານ ເອົາແລ້ວກໍມາເລີຍນີ້. ໂອ້ຍເນາະ ທາງກໍໄດ້. ສຳພາດກໍບໍ່ຮູ້ຊິຜ່ານຫຼືບໍ່ເດີພີ່ນ້ອງເອີຍ ເພາະວ່າມັນມີຫຼາຍຢ່າງທີ່ໜູຍັງບໍ່ໝັ້ນໃຈເນາະ ແຕ່ກະຈະຖາມເຂົາລາຍລະອຽດທຸກຢ່າງໃນຕອນສຳພາດກໍໄດ້. ເຂົາຖາມ ຈັກເຂົາຊິຖາມຫຍັງແດ່ ແຕ່ກະພະຍາຍາມຕອບຕາມຄວາມເປັນຈິງ ແລ້ວກະຊິຖາມເຂົາລາຍລະອຽດວ່າ ເຮັດຫຍັງແດ່ ມີຫຍັງແດ່ເນາະ. ຜູ້ບ່າວໄຟຟ້າ ຈັກຄືຊິ່ງແທ້ເນາະ. ລົມກະແຮງໆ ມື້ນີ້ອາກາດໜາວກວ່າມື້ວານນີ້ພີ່ນ້ອງເອີຍ. ລົມກະແຮງໆ ລົມກະ ເປັນເຊົ້າທີ່ສົດໃສມາກ ແລ້ວກໍອາກາດຄ່ອນຂ້າງໜາວນິດໜຶ່ງ. ໜ້າໂຕນີ້ແລ້ວ ດຽວນີ້ຕັດນຳ ກ່ຽວອັນນີ້ກໍຕັດນຳ ແລ້ວຕັດ ແຕ່ຍັງບໍ່ທັນແລ້ວຂົນ. ລົດອີ່ຫຍັງຄືມາຂີ້ຝຸ່ນແທ້ນະ. ໂອເຄພີ່ນ້ອງເດີ ເຈີກັນຢູ່ພຸ້ນເດີພີ່ນ້ອງເດີເນາະ. ມີຫຍັງແດ່ ຄົນຊິຫຼາຍບໍ່? ໄປເບິ່ງນຳກັນຄ່ະ. ລົດແຈກທີ່ນອນບໍ່? ລົດຕູ້. ໄມ່ໜ້າຈະໄຫວນະພີ່ນ້ອງ. ອ່ານເອກະສານແປັບໜຶ່ງ ແລ້ວກໍຊິເຂົ້າໄປ. ອາກາດກໍໜາວໆ ຍັງບໍ່ຜ່ານຳຜົມຢູ່ເດ້ ຈັ່ງແມ່ນສາດເນາະ. ເພິ່ນຍັງອັນນະ ຮູບຢູ່ພີ່ນ້ອງເອີຍ ແຕ່ວ່າເຊີໄວ້ຖ່າຍຮຽບຮ້ອຍແລ້ວ ຮູບເອກະສານຍັງແຕ່ອັນດຽວເນາະ ມີແຕ່ອັນດຽວກໍແລ້ວ ແລ້ວກໍຊິເຂົ້າໄປບ່ອນເພິ່ນຕຽມສຳພາດ ເຮົາກໍຊິໄປລົງຊື່ໄວ້ ໄປແລ້ວກໍຊິລົງຊື່ໄວ້ອີກ. ໂອ້ຍ ສຳມະນາວແທ້ເດ້ ກໍມີຄົນມາເອກະສານຄືກັນນະພີ່ນ້ອງ ບໍ່ຮູ້ວ່າບ້ານໃດ ກໍຊິຫຼາຍຄົນຢູ່ທີ່ເນາະ ມາສຳພາດ. ຊິຖາມເບິ່ງທັງຜົມ ທັງລາຍ ທັງອີ່ຫຍັງ. ລອງເບິ່ງກ່ອນນະຄະ ວ່າຈະຜ່ານໄປໄດ້ຍັງໄງ ຈະຍັງໄງ. ບໍ່ມີແລ້ວ. ກໍໃສ່ຊຸດທຳມະດາ ແຕ່ວ່າໃສ່ເສື້ອແຂນຍາວ. ມາຄົນດຽວ ນັ່ງຄົນດຽວຄ່ະ. ເດີນດ່ຽວອີກແລ້ວ. ສະບາຍດີຕອນເຊົ້າທຸກທ່ານ. ສະບາຍດີ. ເປັນຈັ່ງໃດ ມາຕອນເຊົ້ານີ້ບໍ່ໄດ້ຕື່ນເຕັ້ນຕິ? ຊິໄປສຳພາດນັ້ນ ຢ່າຕື່ນເຕັ້ນເລີຍ ສະບາຍໆ ຈັກໜ້ອຍກວດທາງສຸຂະພາບ ກໍຖືວ່າເບື້ອງຕົ້ນເອົາບໍ່ໄດ້ໃດເນາະ ທີ່ຄັດສຸຂະພາບເລີຍນະທ່ານ. ເວລາຊິໄປເກົາຫຼີ ເຂົາວ່າສຸຂະພາບມັນຕ້ອງລອດກ່ອນເນາະ. ມີແຕ່ວ່າຢ່າຕື່ນເຕັ້ນເນາະ ກິນນ້ຳຫຼາຍໆ ແລ້ວກໍເຮັດສະບາຍໆ. ກິນນ້ຳຫຼາຍ ໆ ມີຕັງເມືອຫຼາຍບໍ່ນີ້? ບໍ່ໄດ້ຊື້ນ້ຳມາຊ້ຳ. ຫຼາຍຢູ່ບໍ່? ແຕ່ໃຜເຄີຍໄປອັນເກົາຫຼີກ່ອນໝູ່ຫັ້ນ ບາງຢ່າງນີ້ ສອງສາມຄົນຍົກມືຂຶ້ນດູ. ຢາກເລົ່າປະສົບການໃຫ້ຜູ້ທີ່ວ່າບໍ່ທັນໄດ້ເຄີຍໄປນີ້ໄດ້ຟັງຢູ່ບໍ່ເນາະ ເພື່ອເປັນບົດຮຽນເນາະ. ເນາະ ໃຫ້ຜູ້ບໍ່ທັນໄດ້ເຄີຍໄປນີ້ກໍລອງເລົ່າປະສົບການເນາະ ເພາະວ່າອັນນີ້ກໍເປັນຄັ້ງທີສອງ ຫຼືວ່າຄັ້ງທີສອງ ຫຼືຄັ້ງທີສາມເນາະ ເພິ່ນຊິໄປນະ ຊິໄປຄັ້ງທີສອງ. ໄປຄັ້ງທີສາມມີບໍ່? ໄປເກົາຫຼີຄັ້ງທີສາມ ບໍ່ມີເນາະ ແຕ່ວ່າມີແຕ່ຄັ້ງທີສອງ. ລອງອັນເວົ້າສູ່ໝູ່ຟັງບໍ່ໄດ້ບໍ່ ເລັກໆນ້ອຍໆນະ ກໍຊິບໍ່ເປັນຫຍັງດອກ ເພາະວ່າຜູ້ໃໝ່ທີ່ຈະໄປນີ້ນະເນາະ ວ່າຄວນເຮັດແນວໃດ ໄປຢູ່ພຸ້ນມັນເປັນສະພາບເປັນແນວໃດ ໃຫ້ໝູ່ຟັງແດ່ຈັກໜ້ອຍໜຶ່ງ ເພື່ອເປັນແນວຄິດວ່າຊັ້ນນະ ເອົາໄປນີ້ກໍຕ້ອງດຸຕ້ອງໝັ່ນກວ່າເກົ່າເນາະ. ນອກຈາກຢູ່ລາວເຮົາດຸແລ້ວ ເຮົາໄປເກົາຫຼີ ຢາກໃຫ້ນາຍຈ້າງຮັກແພງ ເຮົາຕ້ອງດຸ ດຸກວ່າເກົ່າ ນອກຈາກຢູ່ບ້ານເອງນະ ແມ່ນບໍ່? ແມ່ນໆ ລອງເວົ້າສູ່ໝູ່ຟັງຈັກໜ້ອຍໜຶ່ງ. ໂດຍ ເຈົ້າ ສະບາຍດີນະຄັບ. ເອົາໄປທີ່ວ່າ ແລ້ວກໍຢືນໂລດ ຢືນໂລດ ຄືແນວໃດ ແລ້ວກໍໄປອັນຈັງຫວັດໃດຂອງ ສສ ຫວຽດນາມ ສສ ເກົາຫຼີນະ? ຢາກໃຫ້ໄດ້ ຕ້ອງຂະຫຍັນເພີ່ມຂຶ້ນ. ໂດຍ ເຈົ້າ ສະບາຍດີ. ຂ້າພະເຈົ້າເອງຄືວ່າ ຂ້າພະເຈົ້າໄດ້ໄປ ສສ ເກົາຫຼີແລ້ວຄັ້ງໜຶ່ງ ຢູ່ທີ່ເມືອງຢອງຢາງ ຊຶ່ງຂ້າພະເຈົ້າໄດ້ໄປເຮັດສວນໝາກພິກ ແລ້ວກໍສວນຜັກສະຫຼັດ ແລ້ວກໍສົ່ງໝໍ. ການໄປ ສສ ເກົາຫຼີນີ້ມີແຕ່ວ່າພະຍາຍາມເຮັດວຽກໃຫ້ມັນໄວ ໃຫ້ມັນຖືກໃຈນາຍຈ້າງ ບໍ່ຊຶງໜ້າຊຶງຫຼັງນະ. ຕ່າງກັນຫຼາຍກັບເຮັດວຽກຢູ່ໃນບ້ານເຮົາກັບປະເທດໄທ. ນາຍຈ້າງກໍໂອເຄຢູ່ເນາະ. ບາງນາຍຈ້າງກໍບໍ່ປານໃດ. ຕອນນີ້ກຳລັງໃຫ້ຄົນທີ່ເຄີຍໄປເລົ່າປະສົບການໃຫ້ຟັງ. ໃສ ມີໃຜແດ່ໄດ້ໄປແລ້ວນະ? ເພາະວ່າຢູ່ຫຼາຍທີ່ຫຼາຍບ່ອນກໍຊິຕ່າງກັນເນາະ. ໃຫ້ແຊປະສົບການສູ່ຟັງແດ່ ເປັນຈັ່ງໃດໄປ. ຖືວ່າລາຍຮັບເປັນຈັ່ງໃດ? ລາຍຮັບກໍເວົ້າສູ່ເພິ່ນຟັງແດ່ວ່າ ໂອເຄຢູ່ບໍ່ ໄປເລື້ອຍໆ ໄປເລື້ອຍໆ. ໂດຍ ລາຍຮັບເຈົ້າກໍໄດ້ດີກວ່າໄປເນາະ ເຮົາເອງນີ້ຕົກຢູ່ປະມານເດືອນໜຶ່ງລ້ານເກົ້າ ແຕ່ວ່າພິຈິກທີ່ສຸດຄື 2 ລ້ານ 7. 2 ລ້ານ 7 ແມ່ນບໍ່ເນາະ? ໂດຍ ແມ່ນ. ທີ່ເປັນເງິນກີບປະມານເທົ່າໃດ? 35 ລ້ານ. ໂອ້ 35 ລ້ານຕໍ່ເດືອນເນາະ. ກໍຫຼາຍຢູ່ ຕົກຢູ່ 3 ລ້ານປາຍ ຕໍ່ 30 ລ້ານ ຢູ່ປະມານ. ເອົາ ທາງອື່ນນີ້ກໍຢູ່ຄົນລະຫ້ອງເນາະ ບາງທີກໍຊິໄດ້ດີໄດ້ເນາະ ແຕ່ວ່າມັນກໍຂຶ້ນກັບສະຖານທີ່ທີ່ວ່າເຮົາ ແຖວເຮົາໄປນັ້ນຄືບໍ່ຄ່ອຍມີຄົນນັ່ງນະ. ໃນການທີ່ບາງທີເພິ່ນກໍບໍ່ໃຫ້ເສຍຄ່ານ້ຳຄ່າໄຟ ບໍ່ໃຫ້ເສຍຄ່າກິນເຂົ້າເນາະ ເຮົາກໍໄດ້ເປັນເງິນເຮົາທັງໝົດ ເຮົາກໍໄດ້ຊື້ໄປ. ແຕ່ວ່າເຮົາໄປ ກໍໃຫ້ໝັ້ນໃຈຢູ່ວ່າ ເພາະວ່າເຮົາໄປເກົາຫຼີນີ້ເນາະ ຖ້າເຮົາໄປໃນນາມບໍລິສັດເນາະ ບໍ່ແມ່ນເຮົາໄປໃນນາມທີ່ວ່າບໍລິສັດທີ່ບໍ່ຖືກຕ້ອງເນາະ ກໍຄືໃນປັດຈຸບັນນີ້ກໍບໍລິສັດຈັດຫາງານເນາະ ຢູ່ບ້ານເຮົານີ້ຖືວ່າມີຫຼາຍເນາະ ທີ່ວ່າທາງກະຊວງແຮງງານເນາະ ໄດ້ອະນຸຍາດເນາະ ປັດຈຸບັນນີ້ກໍມີ 48 ຜູ້ນ້ອຍເນາະ ທີ່ເຮັດໜ້າທີ່ໃນການຈັດຫາວຽກເຮັດງານທຳເນາະ ໃຫ້ກັບປະຊາຊົນລາວເຮົານີ້ແຫຼະເນາະ ແລະ ໃນຫັ້ນເນາະ ມີ 30 ຫົວໜ່ວຍເນາະ 30 ຫົວໜ່ວຍທີ່ຈັດຫາໄປຕ່າງປະເທດເນາະ ແລະ ມີແປດຫົວໜ່ວຍທີ່ຈັດຫາໄປເກົາຫຼີນີ້ເນາະ ໂດຍສະເພາະແມ່ນໄປລະດູການເນາະ ແລ້ວກໍມີແປດ ໃນປັດຈຸບັນນີ້ກໍບໍລິສັດໜຶ່ງເນາະ ຄືລົງມາສຳພາດໃນມື້ນີ້ກໍເປັນບໍລິສັດສົ່ງເສີມ ແລ້ວກໍເປັນໜຶ່ງໃນແປດບໍລິສັດທີ່ກະຊວງແຮງງານໄດ້ອະນຸຍາດເນາະ ກໍຖືວ່າເຮົາໄປເຮົາກໍໄດ້ຮັບການຄຸ້ມຄອງສິດ ແລະ ຜົນປະໂຫຍດເນາະ ໂດຍສະເພາະແມ່ນປັດຈຸບັນເຮົາກໍມີກົດໝາຍວ່າດ້ວຍການຈັດຫາງານເນາະ ທີ່ອອກມາແລ້ວ ແລະ ເຮົາກໍຍັງມີຂໍ້ຕົກລົງເນາະ ຄືວ່າອອກລ່າສຸດນີ້ເນາະ ເປັນຂໍ້ຕົກລົງກ່ຽວກັບການຈັດສົ່ງເນາະ ແລະ ຄຸ້ມຄອງແຮງງານລາວທີ່ໄປເຮັດວຽກຢູ່ທາງລັດ ສ ເກົາຫຼີເນາະ ກໍຖືວ່າເປັນຂໍ້ຕົກລົງອອກໃໝ່ເນາະ ກໍຖືວ່າບັນດາທ່ານກໍຕ້ອງໄດ້ສຶກສາເນາະ ແລະ ເຂົ້າໃຈກ່ຽວກັບຂໍ້ຕົກລົງດັ່ງກ່າວນະ ເພາະວ່າແນ່ນອນເວລາເຮົາໄປຢູ່ພຸ້ນແລ້ວເນາະ ເຮົາຕ້ອງໄດ້ເຄົາລົບເນາະ ກົດໝາຍລະບຽບການບ້ານເຂົາເຈົ້ານະ ກໍຄືແຮງງານຕ່າງປະເທດທີ່ມາເຮັດວຽກຢູ່ບ້ານເຮົານີ້ແຫຼະ ເຂົາກໍຕ້ອງໄດ້ເຄົາລົບສິດກົດໝາຍຂອງບ້ານເຮົາເນາະ ຄືວ່າກົດໝາຍທາງເກົາຫຼີນີ້ເພິ່ນເຄັ່ງເນາະ ເຄັ່ງກວ່າບ້ານເຮົາແຫຼະ ຄືວ່າບ້ານເຮົານີ້ຄືວ່າມີຢູ່ກົດໝາຍ ແຕ່ວ່າເຮົາຈັດຕັ້ງປະຕິບັດກໍຍັງວ່າອ່ອນນ້ອມໃສ່ກັນຢູ່ ຍັງບໍ່ເດັດຂາດ ກໍຖືວ່າປະເທດທີ່ຕ່າງເພິ່ນນີ້ກໍຖືວ່າເພິ່ນປັບໃໝມັນກໍສູງເລີຍເນາະ ກໍແນະນຳຄືວ່າບໍ່ຢາກໃຫ້ຜິດລະບຽບປານໃດເນາະ ເພາະວ່າກໍແນ່ນອນວ່າເວລາໄປຜິດຢູ່ພຸ້ນເນາະ ກໍເພິ່ນປັບໃໝຫັ້ນມັນໜ້ອຍຢູ່ ແຕ່ບາງທີເປັນເງິນລາວມັນແພງເນາະ ມັນແພງ ຫຼືວ່າໄປກໍແນະນຳບໍ່ຢາກໃຫ້ ບໍ່ໃຫ້ໂຕນ ແລະ ບໍ່ໃຫ້ມີປະຫວັດວ່າຊັ້ນຊະ ໃຫ້ຮັກສາມູນເຊື້ອແຂວງສະຫວັນນະເຂດເນາະ ເພາະວ່າແຂວງສະຫວັນນະເຂດເຮົາໄປນີ້ບໍ່ໄດ້ມີເມືອງໃດທີ່ເພິ່ນເປັນຕິດເດ້ເນາະ ຫຼາຍແຂວງເນາະ ຄືແຂວງອັນນັ້ນ ເຂົາອອກຊື່ແຂວງຄຳມ່ວນເນາະ ໃກ້ໆນັ້ນ ເພິ່ນເປັນຕິດ ເປັນຕິດ ແລ້ວກໍເມືອງດັ່ງກ່າວບໍ່ໄດ້ໄປເດ້ເນາະ ເຮັດໃຫ້ຜູ້ອື່ນບໍ່ໄດ້ໄປ ເສຍຜົນປະໂຫຍດເນາະ ບໍ່ແມ່ນແຕ່ເສຍແຕ່ຜົນປະໂຫຍດຂອງຕົນເອງເນາະ ເສຍທັງອັນລວມຫັ້ນນະເນາະ ເຮັດໃຫ້ຜູ້ອື່ນນີ້ຢາກຕັ້ງໃຈໄປບໍ່ໄດ້ໄປເນາະ ກໍມີແຕ່ຮັກສາມູນເຊື້ອຂອງແຂວງສະຫວັນນະເຂດເຮົາໄວ້ເນາະ ເພາະວ່າເພິ່ນປະຕິບັດມາໄດ້ດີແລ້ວເດ້ເນາະ ຜ່ານມາ ຄືວ່າບໍ່ມີຫຍັງຜິດ ຄືວ່າບໍ່ມີປະຫວັດຫຍັງເລີຍເນາະ ຄືວ່າ ແຕ່ວ່າລຸ້ນເຮົາໄດ້ໄປເນາະ ເຮົາໄດ້ໂຊກດີເນາະ ສຳພາດຜ່ານ ຫຍັງໄປຜ່ານເນາະ ຄືວ່າໃຫ້ຈັດຕັ້ງປະຕິບັດຮັກສາມູນເຊື້ອໄວ້ເນາະ ເພື່ອໃຫ້ຜູ້ອື່ນເນາະ ເຂົາກໍຢາກໄປຄືເຮົານີ້ເນາະ ຄືເພິ່ນໄປແລ້ວ ເພິ່ນກໍຢາກໄປອີກເນາະ ກໍຖືວ່າເພິ່ນຮັກສາມູນເຊື້ອໄວ້ແລ້ວ ມັນບໍ່ໄດ້ເຈັບເປັນຫຍັງເລີຍ ກໍຖືວ່າໄດ້ດີເນາະ ກໍຖືວ່າໃຫ້ຜູ້ອື່ນເນາະ ເມືອງອື່ນອີກເນາະ ເມືອງອື່ນເຂົາກໍຢາກໄປ ແຕ່ວ່າຫຼັກໆກໍເປັນຮັກສາມູນເຊື້ອເມືອງຕົວເອງນະເນາະ ເພາະວ່າເພິ່ນແບກຢູ່ເມືອງ ຕົວເມືອງມັງກອນນີ້ເນາະ ເພິ່ນບໍ່ໃຫ້ໄປແລ້ວ ກໍຖືວ່າເບິດເມືອງແລ້ວບໍ່ໄດ້ໄປເນາະ. ກ່ອນອື່ນໄດ້ໄປ ເຮົາກໍໄດ້ໄປຢູ່ເມືອງໝູ່ ແລະ ເມືອງໝູ່ໄດ້ໄປເນາະ ແຕ່ວ່າດີແລ້ວເນາະ ຄືວ່າເມືອງສອງຄອນເຮົານີ້ ບໍ່ມີໃຜໂອນ ບໍ່ມີໃຜຊ່ວຍເຫຼືອກັນເນາະ. ແລະ ອີກຈັກໜ້ອຍເນາະ ອີກຈັກໜ້ອຍ ເພາະວ່າບໍລິສັດເພິ່ນຍັງກຽມຄວາມພ້ອມຢູ່ເນາະ ກໍຄືວ່າເບື້ອງຕົ້ນວ່າເຮົາຢາກເປີດວິດີໂອນະ ສາຍອັນນັ້ນ ເພິ່ນບໍ່ໄດ້ມາ ບໍ່ໄດ້ມາເນາະ ເພາະວ່າ ວ່າຊັ້ນນະ ວ່າຊັ້ນນະ. ສຳພາດຢູ່ພີ່ນ້ອງ ຈັກເພິ່ນໃຊ້ຖ່າຍຄລິບຫຼືບໍ່ເດີ ອັນນີ້ພະຍາຍາມເກັບບັນຍາກາດໃຫ້ເບິ່ງເນາະ ຄົນກໍຫຼາຍໆ ພີ່ນ້ອງ. ນັ່ງຢູ່ທາງຫຼັງເນາະ ຢູ່ຕົງກາງ ບໍ່ແມ່ນທາງຫຼັງ. ຕອນນີ້ຄົນເກົ່າເພິ່ນກຳລັງສຳພາດຢູ່ເນາະ ແຕ່ວ່າຄົນໃໝ່ຕ້ອງຟັງຊື່ຕາມທີ່ເພິ່ນເອີ້ນ ບໍ່ຮູ້ວ່າຈະໄດ້ຄິວທີເທົ່າໃດເດີພີ່ນ້ອງ. ຝາກເປັນກຳລັງໃຈແດ່ເດີພີ່ນ້ອງເດີ. ດຽວເພິ່ນເອີ້ນຊື່ເນາະ ຂໍໃຫ້ໄດ້ສຳພາດໄວໆ ກໍຍັງໄຄແດ່ ເພາະວ່າວຽກຫຼາຍຢູ່ເຮືອນກໍໄດ້.